ເຊົ້າຕູນທີ່ໝອກລົງຈັດ, ສຽງຝີເທົ້າແຜ່ວເບົາບົນທາງເດີນດິນ. ທ່າມກາງຄວາມງຽບສະຫງັດ, ມີພຽງແຖວຂອງພິກສຸສົງໃນຊຸດສີສົ້ມ ສວມບາດເດີນມາຮັບບິນທະບາດ. ຄາບນີ້ໄມ່ໃຊ່ແຄ່ການລໍຄອຍອາຫານ, ແຕ່ຄືການຕອກຢ້ຳຫຼັກການແຫ່ງການໃຫ້ ແລະ ການຮັບທີ່ງົດງາມໃນພຸດທະສາສະໜາ. ລອງນຶກເຖິງການໃຫ້ໃນຊີວິດປະຈຳວັນຂອງເຮົາ. ບາງຄັ້ງເຮົາອາດຄິດວ່າການໃຫ້ຄືການເສຍສະຫຼະ, ການສູນເສຍ, ແຕ່ໃນຄວາມເປັນຈິງ, ການໃຫ້ຄືການເຕີມເຕັມ, ການສ້າງຄຸນຄ່າ, ການແບ່ງປັນຄວາມສຸກ. ເໝືອນກັບຄອບຄົວທີ່ນັ່ງລໍໃສ່ບາດຢູ່ລິມທາງ, ພວກເຂົາໄມ່ພຽງແຕ່ໃຫ້ອາຫານແກ່ພະພິກສຸ, ແຕ່ພວກເຂົາກຳລັງໄດ້ຮັບບຸນ, ໄດ້ຮັບຄວາມສຸກຈາກການໄດ້ຊ່ວຍເຫຼືອຜູ້ອື່ນ, ໄດ້ສົ່ງຕໍ່ຫຼັກທຳໄປສູ່ລຸ້ນລູກລຸ້ນຫຼານ. ການໃຫ້ທີ່ແທ້ຈິງຈຶ່ງໄມ່ໃຊ່ການຫວັງຜົນຕອບແທນ, ແຕ່ຄືການກະທຳທີ່ເກີດຂຶ້ນຈາກຈິດໃຈທີ່ປ່ຽມດ້ວຍເມດຕາ ແລະ ຄວາມເອື້ອເຟື້ອເຜື່ອແຜ່. ວັນນີ້ລອງມອງຫາໂອກາດເລັກນ້ອຍໆ ໃນການໃຫ້ຮອບຕົວຄຸນ. ອາດເປັນການຍິ້ມໃຫ້ຄົນແປກໜ້າ, ການຊ່ວຍເຫຼືອເພື່ອນຮ່ວມງານ ຫຼື ການແບ່ງປັນສິ່ງຂອງທີ່ເຮົາມີ. ເພາະທຸກການໃຫ້, ໄມ່ວ່າຈະເລັກນ້ອຍພຽງໃດ, ລ້ວນສ້າງຄວາມປ່ຽນແປງທີ່ດີງາມໃນໂລກຂອງເຮົາສະເໝີ.